ອີກໜຶ່ງຢ່າງທີ່ເອມຮູ້ສຶກວ່າເອມເຮັດແລ້ວມັນດີມາກໆ ແລະເອມກໍຢາກຈະບອກຕໍ່ທຸກໆຄົນ ກໍຄືການຢຸດຄາດຫວັງໃຫ້ຄົນອື່ນເປັນໃນແບບທີ່ເຮົາຕ້ອງການ ເພາະສິ່ງທີ່ເຮົາຄາດຫວັງ ຄົນຄົນນັ້ນເຂົາຈະບໍ່ເຮັດໃຫ້ເຮົາແນ່ນອນ ແລ້ວມັນຈະເຮັດໃຫ້ເຮົາແບບທຸກທໍລະມານໃຈສຸດໆ. ເພາະສະນັ້ນແລ້ວ ທຸກເຫດການ ບໍ່ວ່າເຮົາຊິຢາກຊ່ອຍຄົນຄົນນັ້ນຫຼາຍປານໃດກໍຕາມ ທຸກເຫດການມັນຈຳເປັນຕ້ອງເກີດຂຶ້ນກັບເຂົາ. ມັນເໝືອນຄັ້ງໜຶ່ງອະ ທີ່ເອມຄິດເລື່ອງນີ້ໄດ້ ກໍຄືມັນມີຢູ່ຄັ້ງໜຶ່ງທີ່ເອມບໍ່ມີເງິນຕິດກະເປົາເລີຍ ຊຶ່ງຮູ້ສຶກວ່າເງິນມັນໝົດແລ້ວ ບໍ່ຮູ້ວ່າຈະເຮັດຈັ່ງໃດທຸກຄົນ. ສຸດທ້າຍແລ້ວເອມກໍເລີຍຫາຍໃຈເຮືອກໜຶ່ງ ແບບວ່າ ເຮີ້ຍ ເຮັດຈັ່ງໃດດີວະ ອີ່ຫຍັງຊີ້ ແບບບໍ່ຮູ້ວ່າຈະຫັນໄປຫາໃຜ. ສຸດທ້າຍແລ້ວ ຊີວິດຂອງຄົນທຸກຄົນຕ້ອງດູແລຊີວິດຂອງເຈົ້າຂອງ 1000% ເຕັມໆ ບໍ່ສາມາດທີ່ຈະເພິ່ງພາອາໄສຄົນອື່ນໄດ້. ເຮົາກໍຄືກັນ ບໍ່ສາມາດທີ່ຈະໄປເພິ່ງພາຄົນອື່ນໄດ້ຕະຫຼອດເວລາ. ເພາະສະນັ້ນແລ້ວ ດີບໍ່ດີຈັ່ງໃດກໍຕາມ ເຮົາຄືຄົນຮັບຜິດຊອບຊີວິດເຮົາ 100% ເຕັມ. ເປັນກຳລັງໃຈໃຫ້ທຸກຄົນ.